ཇུ་ལེ། དེ་རིང་གནས་ཚུལ་ཀུན་དང་མཉམ་པོ་ང་རིག་འཛིན་རྣམ་རྒྱལ། ཀར་གིལ་རྫོང་ནང་མང་གཞུང་དུས་ཆེན་ནི་གྲ་སྒྲིག་ཆ་ཚང་མཛད་དེ་ནོག། ཁེ་རི་སུལ་ཏན་ཅོ་སྤོར་ཊི་སི་ཊེ་ཌི་ཡམ་མི་ཀ་གྲ་སྒྲིག་ཅོ་མཁན་མང་གཞུང་དུས་ཆེན་ནི་སྒྲིག་ཆ་ཚང་མཛད་མཁན་ནི་མཛད་སྒོའི་སྐབས་ཨེན་སི་སི་དང་སློབ་གྲྭ་ཁང་སོ་སོའི་སློབ་ཕྲུག་ཀུན་ནི་རོལ་རིག་གི་ནང་ཁག་ལེན་ན་མཛད་དེ་ནོག། འི་དུས་ཀར་གིལ་ལི་རྫོང་དཔོན་གཞོན་པ་གོ་ལམ་མོ་ཧི་དིན་ཝ་ནིས་ཡུལ་ལི་མདོག་གསུམ་ཕྱག་དར་སྤར་ར་མཛད་དེ་རོལ་རིག་ག་ཕྱག་འབུལ་ལེན་ན་མཛད་དེ་ནོག། ཡང་ཁོང་ངི་གསུང་བཤད་སལ་ལ་མཛད་དེ་ཞིག། སློབ་ཕྲུག་ཀུན་ནི་ནང་ང་ཡུལ་ལི་ཕི་ཡ་དད་དང་ཞེན་སྐྱེ་བཅུག་དགོས་ཤེས་ཁག་ཅན་ཡིན་མཁན་ནི་ཀ་ཤེས་སལ་ལ་མཛད་དེ་ཞིག། སློབ་ཕྲུག་ཀུན་ནི་ཡུལ་དོན་ལ་ཕྱག་ལས་མཛད་ཅེས་ལ་བློ་ཐག་བཅད་དགོས་མོལ་ཏེ་ཤུགས་རྒྱབ་པ་མཛད་དོག། मिलाए हुए मुस्लिम अली बहुत ही बेहतरीन अंदाज से आगे चल रहे हैं। सलामी मंच से गुजरता हुआ ये काफिला जो आ रहे हैं करगिल पब्लिक स्कूल की जानिब से, जिनकी क़यादत कर रहे हैं नवाज हुसैन और फ्लैग བི་ཧར་རི་བློན་པོ་ཆེན་མོ་ཟུར་པ་སྐུ་གཤེགས་ཀར་པུ་རི་ཐ་ཀུར་ལ་རྒྱ་གར་རི་ཚང་མའི་སང་གསོལ་རས་ཆེ་ཤོས་བྷ་རད་རཏ་ན་སལ་ཅེས་སི་ཁྱབ་བསྒྲགས་མཛད་དེ་ནོག། འི་སྐོར་ལ་རཱཤ་ཊྲ་པ་ཏི་བྷ་ཝན་ནེ་གསར་སྤེལ་བརྗོད་བྱ་ཞིག་བརྒྱུད་དེ་བཤད་ད་མཛད་དེ་ནོག། དེ་རིང་སྐུ་གཤེགས་ཀར་པུ་རི་ཐ་ཀུར་རི་དམ་བཞག་བརྒྱ་པ་རྩིས་ཞིག་བཏང་ནོག། अप्रैल 1979 के दौरान दो बार बिहार के मुख्यमंत्री रहे। कर्पूरी ठाकुर का जन्म 24 जनवरी 1924 को समस्तीपुर के पिंतौझिया, अब कर्पूरी ग्राम में हुआ था। मैट्रिक पास करने के बाद स्वतंत्रता आंदोलन में कूद पड़े थे कर्पूरी ठाकुर। इसके बाद उन्होंने समाजवाद का रास्ता चुना और 1942 में गांधी के असहयोग आंदोलन में हिस्सा लिया। प्रधानमंत्री ने social media site x पर लिखा, मुझे खुशी है कि भारत सरकार ने सामाजिक न्याय के प्रतीक महान जननायक कर्पूरी ठाकुर को भारत रत्न से सम्मानित करने का निर्णय लिया है, और वो भी ऐसे समय में जब हम उनकी जन्मशती मना रहे हैं। ये प्रतिष्ठित सम्मान हाशिए पर पड़े लोगों के लिए एक चैंपियन और समानता और सशक्तिकरण के समर्थक के रूप में उनके स्थायी प्रयासों का एक प्रमाण है। दलितों के उत्थान སྲིད་བློན་ན་རེན་དར་མོ་དིས་སློབ་ཕྲུག་ཀུན་དང་ཞལ་ཁྲ་དེ་སྒྲིག་རིམ་པ་རིག་ཤ་པེ་ཅར་ཅ་ཐེངས་བདུན་པ་རྒྱལ་ས་ནིའུ་ལྡི་ལི་བྷ་རད་མན་ཌ་པ་མི་ནང་ང་ཨིན་ན་ཟླའི་ཚེས་29འི་ཞག་ག་མཛད་ཅེས་ཨིན་ནོག། ད་ལོ་དགེ་རྒན་སློབ་ཕྲུག་དང་ཤེས་ཡོན་ལ་འདོད་པ་བོར་མཁན་བྱེ་བ་2་དང་འབུམ་26་ལྷག་ཙམ་མིས་རང་རང་ངི་མིང་ཀུན་འི་སྒྲིག་རིམ་མི་ནང་ང་ཐུ་ཤེས་སི་ཕི་ཡ་སལ་ཏེ་ཡོད་དེ་ནོག། སྲིད་བློན་ན་རེན་དར་མོ་དིས་བྷ་རད་མན་ཌ་པ་མི་ཀ་སློབ་ཕྲུག་དགེ་རྒན་ཧ་ལམ་4000་ཙམ་མ་གསུང་བཤད་སལ་ལ་མཛད་ཅེས་ཨིན་ནོག། འི་སྐབས་སྲིད་བློན་མོ་དིས་སློབ་ཕྲུག་ཀུན་ལ་རྒྱུགས་སི་རིང་ལ་སེམས་སྡོམ་སྤངས་ཏེ་སེམས་རྩེ་གཅིག་གི་སྒོ་ནས་རྒྱུགས་སལ་ཅེས་སི་སྐོར་ལ་བསླབ་བྱ་སལ་ལ་མཛད་ཅེས་ཨིན་ནོག། ཞིབ་གསལ་ང་ཞའི་ཐུས་མི་ནེ། प्रधानमंत्री छात्रों के अलावा अभिभावकों और शिक्षकों के साथ भी संवाद करेंगे, ताकि छात्रों को उनकी सभी आकांक्षाओं और लक्ष्यों को पूरा करने में सक्षम बनाया जा सके। इस कार्यक्रम में शामिल होने के लिए गत 11 दिसंबर को माई गॉव पोर्टल पर परीक्षा पे चर्चा प्रतियोगिता 2024 की शुरुआत की गई। परीक्षा ལོ་གང་ཇན་ཝ་རི་ཚེས་24འི་ཞག་པོ་འཛམ་གླིང་གང་པོའི་ནང་རྒྱལ་སྤྱིའི་ཤེས་ཡོན་ནི་ཞག་གི་ཚུལ་ལ་རྩི་ཡ་མཛད་ད་ནོག། ཤེས་ཡོན་པོ་ཡུ་ནེ་སི་ཀོའི་དམིགས་ཡུལ་ཆེ་ཤོས་ཤིག་ཨིན་ནོག། ཅི་ཡ་ཞུ་ན་འི་བོ་འགྲོ་བ་མི་རིགས་སི་རྩ་བའི་ཐོབ་ཐང་ཞིག་ཨིན་ཅེས་མ་ཚད་རྟེན་གཞི་ཅན་ནི་ཡར་རྒྱས་དང་འཛམ་གླིང་ཞི་བདེ་ཕི་ཡ་དམག་གདན་ཙོགས་ཤིག་ཨིན་ནོག། Is one of the most promising visions that have ever come into the education. Gone are the days when you would tell the children that this is the syllabus, study this, these are the questions which will be asked, and this is how you have to answer. Today, the canvas of the child has expanded. He can creatively think and answer what he wants to. And the གཙོ་གཞུང་ངི་འཆར་གཞི་སོ་སོའི་ཕན་ཐོགས་གུན་མི་མང་གུན་ཚུགས་པ་བརྒྱ་ཐོག་ནས་100་ཐོབ་བཅུག་ཅེས་སི་དམིགས་གཞི་དང་མཉམ་པོ་ཟངས་དཀར་སབ་ཌི་བི་ཇན་ནི་བྱ་རྔ་སྡེ་སར་ན་སི་ཤ་སྡེ་སྒམ་ཡུལ་ལི་ནང་ང་བིག་སིད་བྷ་རད་སང་ཀལཔ་ཡ་ཏྲའི་སྒྲིག་རིམ་གྲ་སྒྲིག་ཅོ་མཛད་དེ་ནོག། གནམ་ལ་གྲང་མོ་ཡོད་ནང་ཟངས་དཀར་རི་ས་ཆ་ཐག་རིང་སི་ལུང་ནག་རྫོང་ཁག་ནང་ང་ཡོད་མཁན་བྱ་རྔ་སྡེ་སར་ན་སི་ནང་ང་གྲོང་པ་10་དང་མི་མདའ་65་ཤ་སྡེ་ཀ་ འི་སྒྲིག་རིམ་མི་ནང་ང་ཁག་ཐུས་ས་མཛད་དེ་ནོག། བིག་སིད་བྷ་རད་སངྐལཔ་ཡ་ཏྲའི་ནང་ལོགས་ཀ་ཀེམ་གྲ་སྒྲིག་གི་ཅོ་ཅེས་ལ་དཔོན་པོ་དང་ལས་བྱེད་པ་གུན་ས་ཆ་དཀགས་པོ་ཡོད་སའི་གནས་ས་གུན་ནེ་འགྲུལ་ཏེ་སྐྱོད་དེ་ཁམས་བདེ་ས་ཀྱད་ཡོན་ཏན་བཟའ་འཐུང་དང་སྤུས་ཀ་ར་ལུག་རྒྱུད་སྤེལ་དུད་འགྲོ་རྒྱུད་སྤེལ་ ICDS སྤྱིའི་ཕན་བདེ་དང་ PWD ཐེ་སྟེ་ལས་ཁུངས་སོ་སོའི་དཔོན་པོ་དང་འཐུས་མི་གུན་ནི་འཆར་གཞི་སོ་སོའི་ཕན་ཐོགས་སི་སྐོར་ལ་ཧ་གོ་སལ་ཅེས་དང་ཞབས་ཏོག་གུན་སལ་ཏེ་ནོག། ནུབ་ར་ཅམ་ཤེ་ནི་ནང་ཨའིས་ཧོ་ཀི་ཊུར་ན་མེནྚ་འགྲུལ་ལིན་ཡོད་ཁན་བོ་དང་མཇུག་བསྡུས་ཏེ་ནོག། རྟིང་མཇུག་གི་འགྲན་བསྡུར་ SOT སུ་མུར་དང་ CCT ཅམ་ཤེ་གཉིས་ཀོའི་བར་ལ་རྩེས་ཏེ་ SOT སུ་མུར་རིས་གོལ་ 2 ནེ་རྒྱལ་ཁ་ལེན་ཏེ་ནོག། CCT ཅམ་ཤེ་ལ་གོལ་ 1 འང་ཅོ་མ་ཐུབ་པ་ཨིན་ནོག། འི་དུས་རྒྱ་གར་ས་གནས་སི་སྤྱི་འཐུས་རིག་འཛིན་ལྷུན་གྲུབ་སྐུ་མགྲོན་གཙོ་དང་ 23rd Field Artillery Regiment དཔོན་པོ་རྩིས་པའི་སྐུ་མགྲོན་པའི་ཚུལ་ལ་ཐུགས་ས་མཛད་དེ་ནོག། ཨིན་ནའོ་ད་ཉམ་པོ་ཉིན་གུང་གནས་ཚུལ་གུན་ཐོན། ང་དགོངས་པ་སལ་ལ་མཛད། ཇུ་ལེ།